ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུན། སྐྱོད་པ་ཏེ་ནེ་ང་དང་ཡང་དེ་རིང་ཏེ་ནེ་བསླབ་པ་གསུམ་དང་འབྲེལ་བའི་ཐོག་ནེ་ཏེ་ནེ་བསླབ་པ་གསུམ་དང་སྡེ་སྣོད་གསུམ་དང་འབྲེལ་བའི་ཐོག་ནེ་ཏེ་ནེ་ང་དང་དེ་རིང་ཏེ་ནེ་མདང་ནེ་ཞུ་བ་ཙོགས་ཏེ་ནེ་བསླབ་པ་ཚུལ་ཁྲིམས་ཀྱི་བསླབ་པ་དང་འབྲེལ་བའི་ཐོག་ནེ་ཏེ་ནེ་ང་དང་དེ་རིང་ཉུང་ཅིག་ཞུ་རྒྱུ། ཏེ་ནེ་ཐོ་རེ་ནེ་ང་དང་ཏིང་ངེ་འཛིན་གྱི་བསླབ་པའི་སྐོར་ལ་ཞུན། སྐྱོད་པ་ད་ཚུལ་ཁྲིམས་ཀྱི་བསླབ་པ་བོ་མདང་ནེ་ངས་ཞུ་མཁན་ཙོགས་ས་ཏེ་ནེ་ཚུལ་ཁྲིམས་ཀྱི་བསླབ་པ་ཞུ་ན་གཙོ་བོ་ཏེ་ནེ་ང་དང་འོ་ད་སོ་སོ་ཐར་པ་རིགས་བརྒྱད་ཏེ་ནེ་ཚུལ་ཁྲིམས་སྲུང་ཅེས་པོ་ནོག་ག་ལ། གཙོ་བོ་ཁྱེར་ཏེ་ན་ཏེ་ནེ་ངས་མདང་ནེ་ཞུས་ཏེ་ནེ་ཀ་བོ་ཁྱེར་ཏེ་ན་ཡོན་ཏན་ཐམས་ཅད་ཀྱི་གཞི་རྩ་ཙོགས་པོ་མ་རྩ་ཙོགས་པོ་ས་གཞི་ཙོགས་པོ་ཏེ་ནེ་ཡོན་ཏན་ཐམས་ཅད་འབྱུང་སའི་གཞི་ཙོགས་པོ་ཁྱེར་ཏེ་ན་ང་དང་ཚུལ་ཁྲིམས་ཨིན་ནོག་ཞུས་སེ། ཏེ་ནེ་ཚུལ་ཁྲིམས་མ་ཏེ་ནེ་སོ་སོ་ཐར་པ་རིགས་བརྒྱད་ཟེར་ཏེ་ཡོད་ནོག། ཏེ་ན་ཙོགས་ས་གསང་སྔགས་ཀྱི་ཏེ་ནེ་ང་དང་སྡོམ་པ་དང་ཏེ་ནེ་བྱང་ཆུབ་སེམས་དཔའི་སྡོམ་པ་ཞུ་སེ་ཡ་ལ། སྐྱོད་པ་ས་ན་ཏེ་ནེ་དག་ས་ང་དང་མང་ད་མདང་ནེ་ཅི་མདང་ནེ་ངས་ཞུ་སོ་སོ་ཐར་པ་རིགས་བརྒྱད་ཞུ་སེ། ཏེ་ནེ་དགེ་བསྙེན་ནི་སྡོམ་པ་དང་དགེ་སློང་སྡོམ་པ་དགེ་ཚུལ་གྱི་སྡོམ་པ་ཉེ་གནས་སི་སྡོམ་པ་སོགས། ཏེ་འོ་ན་སོ་སོ་ཐར་པའི་སྡོམ་པ་ཞུ་ནོག། ཀ་བོ་ཁྱེར་ཏེ་ན་ཏེ་འོ་ཏེ་ནེ་ང་དང་ཀ་ཟུག་གི་གནས་ན་ཀ་ཟུག་གི་ཉམས་ས་ཟེར་མཁན་དང་འབྲེལ་ལོ་ཐོག་ནེ་ཞུ་ས་ལ་མདང་ནེ་ཉུང་འདྲེ་ཅོས་སེ་ཙ་པིག་ཞིག། ད་སྐྱོད་པ་ང་དང་དག་ས་ང་དང་བསླབ་པ་གསུམ་པའི་ནང་ནེ་ཏེ་ནེ་ཚུལ་ཁྲིམས་ཀྱི་བསླབ་པ་བོ་གཙོ་བོ་ལུས་དང་ངག་གཉིས་ཀའི་ཏེ་ནེ་ང་དང་ཁྲིམས་དེའི་ཐོག་ནེ་སྡིག་པ་མང་པོ་ཞིག་ལུས་ངག་གཉིས་སི་ཐོག་ནེ་ང་དང་སྡིག་པ་མང་པོ་ཞིག་བསགས་ཡོད་ཀྱག། ཏེ་བོ་མི་བསགས་ཅེས་སི་ཕིའ་ཏེ་ནེ་ང་དང་བདེན་པའི་ཏེ་ནེ་ང་དང་ཏིང་ངེ་འཛིན་གྱི་བསླབ་པ་དང་ཤེས་རབ་ཀྱི་བསླབ་པ་གཉིས་ཀ་བོ་རྒྱལ་ལ་ཡོང་ཅེས་སི་ཕིའ་ཏེ་ནེ་ལུས་དང་ངག་གཉིས་སི་ཐོག་ནེ་ཏེ་ནེ་ང་དང་སྤྱོད་པ་མ་མཛེས་པ་ཡང་ན་སྡིག་པ་མི་དགེ་བའི་ཕྱོགས་ཀ་ཏེ་ནེ་ཆ་ཅེས་ཅན་ནི་སྤྱོད་པ་བོ་ཚང་མ་བཀག་སྟེ་ཏེ་བོ་ཚང་མ་ང་དང་འཛེམ་ཅེས་སི་ང་དང་ཁྲིམས་ཤིག་གི་ཐོག་ཁྲིམས་ཤིག་ཨིན་པ། ཏེ་བོ་ཚུལ་ཁྲིམས་ཀྱི་བསླབ་པ་ཞུ་ནོག། གཙོ་བོ་ཏེ་ནེ་ང་དང་སོ་ཐར་རིགས་བརྒྱད་དེ་ནང་ནེ་ཏེ་ནེ་ང་དང་དགེ་ཚུལ་སློང་གི་སྡོམ་པ་དང་ཏེ་ནེ་ཉེ་གནས་ཏེ་ན་ཙོགས་ས་ཏེ་ནེ་ང་དང་དག་ས་ཅི་ཞུ་ཅེ་ནག་ཏེ་ནེ་དགེ་བསྙེན་ནི་སྡོམ་པ་བོ་ནི་གཙོ་བོ་ལུས་དང་ངག་གཉིས་ཀའི་ཀ་བོ་ཁྱེར་ཏེ་ན་ལུས་སི་ཐོག་ནེ་ང་དེ་ཏེ་ནེ་ང་དང་སྡིག་པ་མི་དགེ་བའི་ཕྱོགས་ཨིན་འགྲོ་ཡང་ན་སྤྱོད་པ་མི་མཛེས་པ་ཡང་ན་ང་དང་བྱ་བ་མན་པ་ཏེ་ནེ་ལམ་ལོག་པའི་ཐོག་ཁ་ཟུག་ཅོ་ཅེས་པོ་བཀག་ག་ནོག། ལུས་སི་ཐོག་ནེ་ཏེ་ན་ཙོགས་ས་ངག་གི་ཐོག་ནེ་ལམ་ལོག་པའི་ཐོག་ཁ་ཨིན་ནའང་སོ་ཐར་རིགས་བརྒྱད་དེ་ནང་ནེ་ལུས་ངག་ཡིད་ཀྱི་སྒོ་ནེ་སེམས་པ་ངན་པ་བསམ་ཅེས་ཙོགས་ཏེ་ཟུག་བསམ་ཅེས་སི་ཀ་ཏེ་བོ་ནི་ཀ་བཀག་ག་མ་ནོག། བཀག་ག་མ་ནོག་ཟེར་ཅེས་སི་དོན་དག་པོ་ཏེ་ཙོགས་བསམ་ན་ཏེ་ནེ་ང་དང་སོ་སོ་ཐར་པ་ཏེ་ནེ་དགེ་བསྙེན་ནི་སྡོམ་པ་དང་ཏེ་ཟུག་དང་འགལ་ཆ་ཅེས་ཀ་དང་ཨ་ལ་གཏོང་ཆ་ཅེས་ཤིག་མེད་ཀྱག་ག་ལ། སྐྱོད་པ་གཙོ་བོ་ཏེ་ནེ་སྐྱོད་པ་ད་ཐོ་རེ་ཏིང་ངེ་འཛིན་གྱི་བསླབ་པ་བོ་རྒྱལ་ལ་ཡོང་ཅེས་སི་ཕིའ་ཏེ་ནེ་ང་དང་གཟུགས་པོའི་ལུས་དང་ངག་གཉིས་ཀ་བོ་དབང་པོའི་སྒོ་བསྡམས་པ་ཟེར་ཏེ་ལུས་དང་ངག་གཉིས་པོའི་ཏེ་ནེ་ཀུན་སྤྱོད་པོ་རྒྱལ་ལ་ཞིག་ཡོད་ན་ཏེ་ནེ་ང་དང་ཏིང་ངེ་འཛིན་གྱི་བསླབ་པ་བོ་རྒྱལ་ལ་ཡོང་ནོག་ག་ལ། ཏེ་སྐྱོད་པ་ས་ན་འོ་ཏེ་སྐྱོད་པ་ཏེ་ནེ་ཡོན་ཏན་ཐམས་ཅད་ཀྱི་གཞི་མ་ཞུ་ན་ཏེ་ནེ་ཀ་ཟུག་ཞུ་ན་ཏེ་དག་ཐམས་ཅད་ཀྱི་རྩ་བ་ས་བོན་ཙོགས་པོ་ཞུ་ན་ཏེ་ནེ་ང་དང་ས་གཞི་ཙོགས་པོ་ཁྱེར་ཏེ་ན་ཚུལ་ཁྲིམས་ཀྱི་བསླབ་པ་ཞུ་ཟེར་ན་ག་ལ། སྐྱོད་པ་ཚུལ་ཁྲིམས་ཀྱི་བསླབ་པའི་ནང་དག་ས་ངས་ཞུ་མཁན་ཙོགས་ས་ད་མང་ཆེ་ང་དང་ད་གསང་སྔགས་དང་བྱང་ཆུབ་སེམས་དཔའི་སྡོམ་པ་མན་པ་གཞན་སོ་ཐར་རིགས་བརྒྱད་དེ་ན་ལུས་དང་ངག་གཉིས་སི་ཐོག་ནེ་དག་ས་ངས་ཞུ་མཁན་ཙོགས་ས་ཏེ་བོ་ནོག། གཙོ་བོ་ཁྱེར་ཏེ་ན་ལུས་ཀྱི་སྒོ་ནེ་སྤེག་ལ་ན་ཏེ་ནེ་སྤྱིར་བཏང་ནེ་ང་དང་རྩ་བ་དགེ་ཚུལ་སློང་ཨིན་ནའང་ཏེ་ནེ་ང་དང་དགེ་བསྙེན་ཨིན་ནའང་ཀ་ཟུག་ཞིག་ཨིན་ན་རྩ་བ་བཞི་ཞུ་ནོག། ཏེ་བོ་ན་གཙོ་བོ་ལུས་དང་ངག་གཉིས་ལུས་ཀྱི་སྒོ་ནེ་ཏེ་ནེ་ང་དང་སྲོག་གཅོད་པ། ཏེ་ན་ཙོགས་ས་མ་བྱིན་པ་ལེན་པ། ཏེ་ནེ་འདོད་པ་ལ་ལོག་གཡེམ་ཞུ་སེ་ཡང་ན་དགེ་ཚུལ་སློང་ཅིག་ཨིན་ན་ཡ་ང་དང་ཚངས་སྤྱོད་དགེ་བསྙེན་ཅིག་ཨིན་ན་ནི་ཏེ་ནེ་ང་དང་མི་ཚངས་སྤྱོད་པ་ཟེར་མཁན་པོ་ནོག་ག་ལ། ཏེ་བོ་པ་ནོག། ལུས་ཀྱི་སྒོ་ནེ་ངག་གི་སྒོ་ནེ་རྫུན་ཟེར་མཁན་པོ་ནོག་ག་ལ། རྫུན་ཏེ་བཞི་བོ་རྩ་བ་བཞི་ཞུ་ནོག། ཏེ་བཞི་བོ་ཏེ་ནེ་ང་དང་རྩ་བ་ཙོགས་པོ་ནོག་ག་ལ། ཏེ་བཞི་དང་འགལ་ན་ཏེ་ནེ་ང་དང་སྡོམ་པ་གཏོང་ང་ནོག་ག་ལ། གཞན་ཏེ་ནེ་ཡན་ལག་མང་པོ་ཞིག་ཀྱང་ཏེ་བོ་དང་འགལ་ན་ཏེ་ནེ་ང་དང་སྡོམ་པ་ཡང་སླར་གསོ་ཅེས་དང་ཏེ་ཟུག་ཡོད་ཀྱག་ར་ག་ལ། དགེ་ཚུལ་ད་ཏེ་དགེ་ཚུལ་སློང་སྐོར་ཏེ་ཟུག་ཚང་མ་ང་དང་ཡི་ག་ཞུ་ཅེས་ཤིག་ཅང་མེད་ཀྱག། དགེ་བསྙེན་ཙོགས་ཤིག་ཨིན་ན་ཏེ་ནེ་རྩ་བ་ཏེ་ནེ་ང་དང་ཅི་ཏེ་སྲུང་བྱ་ལྔ་ཙོགས་ཤིག་ཡོད་ཀྱག། ཏེ་ཀ་ཆང་ཞུ་སེ་ཡ་ལ། སྐྱོད་པ་ཏེ་བོ་ཏེ་ནེ་ང་དང་གོ་མ་ཀ་ཟུག་གི་ཞུ་ཅེན་དགེ་བསྙེན་གྱི་སྒྲུབ་བྱ་ནི་ཏེ་ནེ་བསམ་པ་ཀ་ཟུག་ཞིག་ཡོད་ཅེན་ཀུན་སློང་ཡང་ན་ཐུགས་བསམ་ཀ་ཟུག་ཞིག་སྔོན་ལ་ཁུར་དགོས་ཤེན། ཏེ་ནེ་ཞུ་ཟ་ནེ་ཀ་ཟུག་གི་ཞུ་ཅེན། སྡོམ་པ་ཀ་ཟུག་གི་ཐོབ་པ་ནོག། ཐོབ་སེ་ཏེ་ནེ་ཀ་ཟུག་གི་སྲུང་ཅེན། འོ་ད་ཏེ་བོའི་རིམ་པ་བོ་ཚང་མ་ང་དང་སྐྱ་ལ་ཅོ་ཚེ་ཧ་གོ་དགོས་ས་ནོག། ཏེ་བོ་ནི་ཧ་གོ་ན་ཏེ་ནེ་ང་དང་རྒྱུད་ལ་ཏེ་ནེ་ སྲུང་སྟངས་ཀུན་ཧ་གོ་སེ་རྣམ་པར་རྒྱལ་ལ་ཆོས་དེ་ཚུལ་དང་མཐུན་པའི་སྒོ་ནས་སྲུང་བ་ཡོད་ན་ཏེ་བོ་ཁྱེར་ཏེ་ན་ང་ཏང་ཚུལ་ཁྲིམས་ཀྱི་བསླབ་པ་རྣམ་པར་དག་པ་ཅིག་ང་ཏང་རྒྱུད་ལ་ལྡན་ཏེ་ན་ག་ལ། ཚུལ་ཁྲིམས་ལྡན་པའི་དགེ་སློང་འོད་དང་ལྡན་ཞུས་སེ་ཡོད་ཀྱག་ཆོས་སུ་ནི་ན། ད་འོ་ཚུལ་ཁྲིམས་རྣམ་པར་དག་པ་དང་ལྡན་པའི་དགེ་སློང་ཅིག་ཡིན་ན་ཏེ་དགེ་སློང་པོ་མི་སུ་ཞིག་ལྟ་ན་འོད་དང་ལྡན་པ་ལ་ན་གཟི་བརྗིད་ལྡན་པ་ཞུ་ཅི་དང་གཟི་བརྗིད་དང་ལྡན་པ་ཡང་ན་གཟི་བརྗིད་དང་ལྡན་པ་ཞུ་ན་ཞུ་ཅི་དང་མཉམ་པོ་ཏེ་དགེ་སློང་པོ་ཅི་དང་སྔན་མ་ནས་འོད་རང་བཞིན་འོད་ཙོགས་ཡོད་ཀྱག། འོད་པད་ཁོ་རང་འབར་ཤེས། ད་དོན་དག་པོ་འོད་འབར་ཤེས་ཟེར་ཅི་དང་ང་ཏང་ལས་རིགས་སུ་འབར་དང་གང་ཞུ་སེ་མ་རག། ཁོ་དགེ་སློང་པོ་མཐོང་ཅི་དང་མཉམ་པོ་པད་དགེ་སློང་པོ་མ་ང་ཅན། ཏེ་ནེ་མོ་འོད་མདངས་ཅན་པ་མདངས་ཅན་ཏེ་ཟུག་ཡོད་ཀྱག་ལ། ཚུལ་ཁྲིམས་རྣམ་པར་དག་པའི་དང་ཀ་ནེ་དགེ་སློང་། ཏེ་ནེ་མདང་དེ་རིང་དུས་ང་ཏང་ཡང་དགེ་སློང་མང་པོ་ཞིག་ཏེ་ནེ་རྩ་བའི་བླ་མ་མང་པོ་ཞིག་ཁོ་ང་ཏང་མཇལ་ལ་ཅིག་དང་མཉམ་པོ་པད་ཁོ་རང་ཡིད་དབང་འཕྲོག་བྱེད་པའི་རང་བཞིན་ནེ་ཨ་ཟུག་ཡོང་དུ་ཚུལ་ཁྲིམས་རྣམ་པར་དག་པ་དང་ཀ་ནེ་དགེ་སློང་ཙོགས་ད་ཏེ་ཟུག་ཚང་མ་ཡིན་ན་འོ་ཏེ་ཙོགས་ཡོད་ཀྱག་ལ། ཚུལ་ཁྲིམས་རྣམ་པར་དག་པ་ལྡན་ན། ད་སྐྱོད་པ་ས་ན་ཏེ་བོ་སྐྱོད། སྐྱོད་པ་ད་ང་ཏང་དག་ས་འབྲེལ་ཡོད་ཀྱག་གི་ང་ཏང་མི་སྐྱ་ཕོ་མོ་ན་གཙོ་བོ་ཏེ་ནེ་དགེ་བསྙེན་ནི་སྡོམ་པའི་སྐོར་ལ་ན་བ་ལ་ང་ཏང་མང་ཆེ་སྲུང་ཅེས་པོ། སྐྱོད་པ་དགེ་བསྙེན་ནི་སྡོམ་པའི་སྲུང་ཅེས་ཙམ་ཡོད། ག་ཟུག་གི་སྲུང་ཅེས་ཏེ་ནེ་ནན་ཙ་ན་ག་ཟུག་ལེན་ཅེས་ཏེ་བོ་འདི་ཡང་སྔོན་མ་ནེ་ངས་ཅི་དང་ཞུས་པིན། ཏེ་མན་པ་མང་པོ་ཞིག་བགྲོ་གླེང་མཛད་དེ་ནོག། སྐྱོད་པ་ང་ཏང་ལགས་སུ་ནི་ན་དགེ་བསྙེན་ནི་སྡོམ་པ་ནན་མཁན་མ་མང་པོ་ཀྱག་ལ། སྐྱོད་པ་དགེ་བསྙེན་ནི་སྡོམ་པ་ནན་མཁན་མང་པོ་ཀྱག། མང་པོ་ཞིག་ཡ་དགེ་བསྙེན་ནི་སྡོམ་པ་ཟེར་མཁན་པོ་ཁོ་རང་ཧ་གོ་མི་ནུག་ག་ལ། ནན་པས་ན་ཟེར་ངས་གཅིག་གི་ཁ་ནེ་ནན་པས་གཉིས་སི་ཁ་ནེ་ཁ་ཅིག་གི་ཏེ་ཟུག་གི་གྲངས་ཀ་སི་མཁན་ཅིག་ཡོད་ཅེ་ལ། ང་རྒྱལ་བ་ཡིད་བཞིན་ནོར་བུའི་ས་ནེ་ཡང་དགེ་བསྙེན་ནི་སྡོམ་པ་ནན་པས། ཏེ་ནེ་ང་ཏང་འབྲི་གུང་སྐྱབས་མགོན་ས་ནེ་ནན་པས། བདག་ཁྲི་རིན་པོ་ཆེ་ས་ནེ་ནན་པས། ཏེ་ནེ་སྐྱབས་མགོན་འབྲུག་པ་ས་ནེ་ནན་པས། གཅིག་གཅིག་ས་ནེ་ནན་པས་ཟེར་པ་སི་ཅེ་མང་པོ་ཡོད་ཅེ་ལ་ཁག་ཅིག། ད་ཏེ་སྤྱི་བཏང་སྡོམ་པ་གཅིག་ནན་ན་གཅིག་ཐོབ་ཀག་མ་ནེ་ཏེ་ནེ་རྩིས་སི་ཁྱེར་ཏེ་ཏེ་བླ་མ་ས་ནེ་ཞུས་པིན་ཨ་བླ་མ་ས་ནེ་ཞུས་པིན་ཟེར་ར་བསགས་ཏེ་ཁྱེར་ཏེ་ང་ཏང་སྡོམ་པ་མ་ནེ་རིས་ཙོགས་ཡོད་ཟུག་བསགས་ཏེ་ཁྱེར་ཅེས་ཅིག་དང་ཏེ་བ་ཆེན་མོ་ཐོབ་ཅེས་ཅིག་ཅང་མེད་ཀྱག། ཐེངས་མ་གཅིག་ཞུས་ན་ཏེ་ན་ཀ་ནེ་ཐོབ་པ་ནོག། ཏེ་མ་ཐོབ་ན་མ་ཐོབ་པ་ནོག་མ་ནེ་ཏེ་བོ་ནོག། ཏེ་ནེ་ཨི་ཀ་ནེ་གཅིག་ཞུས་ཨ་ཀ་ནེ་གཅིག་ཞུས་ཏེ་ཀ་ནེ་གཅིག་ཞུས་ཟེར་རེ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 ་ཐོབ་སྟེ་ཆ་ཅེས་ཅིག་ཅང་མེད་ཀྱག་ག་ལ། སྐྱོད་པ་ཏེ་བོ་ནོག། དགེ་བསྙེན་ནི་སྡོམ་པ་བོ་ཁྱེར་ཏེ་ན་བླ་མ་གཅིག་གི་དྲུང་ནེ་སྐྱབས་ནན་ན་ཏེ་ན་བོ་ཐོབ་པ་ནོག་ག་ལ། ཏེ་རྣམ་པར་དག་པ་ཅིག་ནན་ཏེ་ཡོད་ན་ཏེ་ཐོབ་པ་ནོག་མ་ནེ་ཡང་ཏེ་སྟིང་ནེ་ཁོ་བརྒྱ་དང་བརྒྱ་ལེན་དང་ཅི་ཞིག་ཏེ་ཟུག་ཅིག་མེད་ཀྱག། ད་ལེན་ཏེ་སྟིང་ནེ་ཅི་ནོག་ཟེར་ན་སྲུང་ཅེས་པོ་ནོག། ཁག་ཅིག་གི་ངས་དེ་རིང་ནན་ཏེ་ཐོ་རེ་ནའང་སྲུང་མཛད་ཙོགས། ཁག་ཅིག་གི་ལོ་རྟིང་མ་ནེ་སྲུང་མཛད་ཙོགས། ཏེ་ཙོགས་སེ་ཨ་ཟུག་རེའང་ཡོད་ཅེ་དོ། ཏེ་ཟུག་འགྲིག་ག་མ་ནོག། དགེ་བསྙེན་སྡོམ་པ་སྐྱབས་ནན་པ་ནེ་ཕར་ལ་ཏེ་སྟིང་ནེ་ང་ཏང་དགེ་བསྙེན་སྡོམ་པ་སྲུང་ཅེས་ནོག་ག་ལ། སྐྱོད་པ་དགེ་བསྙེན་ནི་སྡོམ་པ་བོ་མ་ནེ་ནེ་སང་སྔོན་ལ་ཧ་གོ་དགོས་ས་ནོག་ལ། ཁག་ཅིག་གི་དགེ་བསྙེན་ནི་སྡོམ་པ་ཨ་ཟུག་གོ་སལ་མཁན་ཙོགས་ཏེ་ཟུག་གང་ཡོད་ཅེ་དུག། སལ་ཏེ་ན་ཏེ་ནེ་སལ་སེ་ཏེ་དགེ་བསྙེན་ནི་སྡོམ་པ་སུ་སལ་ལ་ཡོད་ཏེ་སལ་མཁན་ནི་མི་འོ་ན་དགེ་བསྙེན་ནི་སྲུང་བྱ་ཅི་ཡིན་དགེ་བསྙེན་ཀ་ཟུག་ཞིག་ཡིན་ཟེར་མཁན་བོ་ཧ་མ་གོ་མཁན་ནང་ཡོད་ཅེ་དུག་ག་ལ། ཏེ་ཡོད་ན་ཏེ་ནེ་ང་ཏང་ད་དཀགས་སོ་ཆ་ཆེ་ནོག་ག་ལ། ཅི་ཞུ་ན་དགེ་བསྙེན་སྡོམ་པ་ཞིག་ནི་བཏང་སྡོམ་པ་བོ་བཏང་ཟེར་ན་ཏེ་མི་འོ་ན་ཏེ་སྲུང་བྱ་བོ་ཁོ་རང་ཅི་ཡིན་ཟེར་མཁན་བོ་ཧ་མ་གོ་ན་ཏེ་ནེ་མ་དཀགས་སོ་ཆ་ནོག་ག་ལ། དཔེར་ན་དགེ་བསྙེན་སྡོམ་པའི་ནང་སྲོག་གཅོད་པ་ཞུ་ཏེ་སྲོག་གཅོད་པ་ཟེར་ན་ཀ་ཟུག་ཅིག་ཟེར། འབུ་ཚིགས་ཕྲ་མོ་ཞིག་མི་བསད་ཅེས་ཞུ་བ། འབུ་ཚིགས་ཆུན་ཞིག་བསད་ནའང་སྲོག་གཅོད་པའི་སྡོམ་པ་དང་འགལ་ལ་ར་བ། འགལ་ལ་མེད་ད། ཡ་སྲོག་གཅོད་པ་མ་བྱིན་པ་ལེན་པ་ཞུ་ན་རྐུན་མ་རྐུ་ཅེས་པོ་ཏེ་ནེ་ཁབ་ཙོགས་ཅིག་རྐུན་མ་རྐུ་ནའང་དགེ་བསྙེན་སྡོམ་པ་འགལ་ལ་ནོག་འགལ་ལ་མ་ནོག། ཏེ་ཀ་ཟུག་ཞིག་འགལ་ལ་ནོག། དགེ་བསྙེན་ནི་སྡོམ་པའི་ཏེ་ནེ་ང་ཏང་ལྔ་ཡོད་ཀྱག། སྲུང་བྱ་ལྔ་བོ་ཁྱེར་ཏེ་ན་འགལ་སྟངས་པོ་ཀ་ཟུག་ཞིག་ནོག། ཏེ་བོ་ཚང་མ་ཐུགས་རྒྱུས་སྐྱོད་དགོས་ས་ནོག་ག་ལ། ཏེ་བོའི་ཐོག་ནེ་ང་ཏང་དགེ་བསྙེན་ནི་སྡོམ་པ་དང་འབྲེལ་ལོ་ཐོག་ནེ་སླེབས་པ་ཀྱག་ག་ལ། སྐྱོད་པ། འོ་ཏེ་བོ་ནོག། ཁག་ཅིག་གི་ཏེ་ནེ་དགེ་བསྙེན་ནི་སྡོམ་པའང་མ་ནན་སྡོམ་པ་ཙམ་ཡང་མ་ནན་ཏེ་ནེ་མ་ནེ་ཆོས་ཟབ་པའི་ཞིག་སིལ་ཆེ་ཅིག་དང་ཏེ་ཟུག་ཨ་ཟུག་ཞིག་སོང་ཏེ་ན་ཏེ་ནེ་མ་ནེ་ཡང་སྡོམ་པ་རྒྱུད་ལ་ལྡན་མཁན་དགེ་བསྙེན་ནི་སྡོམ་པ་ཡོད་མཁན་ཏེ་མདང་ནེ་ངས་ཞུས་པིན་ཏེ་ཙོགས་གུན་ནི་མགོ་བ་དུག་སེ་པ་ཆོས་བཤད་ཆོས་བཤད་ཟེར་ན་ང་ཏང་ལགས་སོ་ནི་ཏེ་ཟུག་ཞིག་ཞུ་ནོག། ཆོས་བཤད་མ་བཤད་ཟེར་མཁན་པོ་བུ་སྡིག་སིལ་ཆེ་མ་ཤེས་ཤེས་མང་པོ་ཞིག་ཟེར་ནོག། འོ་ཁོང་མ་ནེ་ཆོས་ཤེས་ས་ནོག་པ་ཟེར་ནོག། ཅི་ཕི་ཞུ་ན་བུ་སྡིག་སིལ་ཆེ་རུག་ཟེར་ནོག། ཆོས་ཤེས་ཟེར་མཁན་པོ་བུ་སྡིག་སིལ་ཆེ་ཅེས་ཅིག་པོ་སྤེ་ར་མ་ནོག། བུ་སྡིག་སིལ་ཆེ་ན་ཆོས་ཤེས་མཁན་ཅིག་ད་ཏེ་སྤེ་ར་མ་ནོག། ཨ་ཡིན་ཅོ་བདེན་པའི་ཅོ་ན་ད་ང་ཏང་ཁ་སྐད་ཞུ་ན་ང་ཏང་ཡུལ་སྐད་ཞུ་ན་ཏེ་ཟུག་ཤེས་ཆོས་པོ་བུ་སྡིག་ག་ཟེར་ཏེ་ན་ཏེ་སིལ་ཆེ་ན་ཆོས་ཤེས་ཟེར་མཁན་ཅིག་ཏེ་ཟུག་ཤིག་ཟེར་དོ། ཏེ་བོ་མ་ནོག། ཨ་ཡིན་ཅོ་ཁ་ཤེས་ན་བདེན་པའི་ཏེ་ཟུག་མ་ནོག། ཆོས་ཤེས་ན་ཤེས་ཟེར་ན་ཅི་ཟེར་ནོག། ཀ་བོ་ཁྱེར་ཏེ་ན་སྤང་བླང་གི་དབྱེ་བ་ཤེས་ཅེས། སྤང་བླང་གི་དབྱེ་བ་ཞུ་ཅེས་དང་བླང་བྱ་ཅི་ཡིན། ཉམས་སུ་ལེན་བྱ་ཅི་ཡིན། སྡིག་པ་མི་དགེ་བའི་ཆོས་འདོར་བྱ་ཡང་ན་སྤང་བྱ་ཅི་ཡིན། མི་ཅོ་ཅེས་ཅི་ཡིན། ཏེ་གཉིས་ཀའི་དབྱེ་བ་ཕེ་ཤེས་སེ་ཏེ་བོའི་ཐོག་ག་ལག་ལེན་ཅོ་མཁན་ཅིག་ག་ ཆོས་ཤེས་ཟེར་ནོག། དེ་བོའི་ཐོག་མ་ནེ་བུ་དིག་སིལ་ཤེས་ཁན་ཅིག་དང་མི་ཤེས་ཁན་ཅིག་གི་ཀ་ནེ་ཆོས་ཤེས་མ་ཤེས་སི་དབྱེ་བ་ཕེ་མ་ནོག། བུ་དིག་སིལ་ཤེས་ཁན་བརྒྱད་སྟོང་པ་སིལ་ཁན་མ་ནེ་སྟོན་ཁན་མི་འདྲ་ཅོ་ཁན་མི་སོག་པོ་ཟེར་ན་ད་ཡུལ་ལི་ན་པད་ཁོ་རང་མི་ངན་པ་འདུག་སོག་པོ་འདུག་མི་ནི་ཟེར་རྒྱུ་ཅན་གང་སེ་ཡོད་ཀྱག་ག་ལ། དེ་ཟུག་མང་པོ་ཡོང་འདུག་གོ། ཡང་བུ་དིག་ཀ་གང་མི་ཤེས་ཁན་ཅང་མི་ཤེས་ཁན་བདེན་པའི་མི་ཤ་རིབ་བདེན་པའི་རང་དེ་ནི་ལས་བཟང་པོ་ཀྱང་མ་ནེ་ངན་པའི་ཕྱོགས་ཀ་མི་ཅོ་ཁན་མི་སུ་ཅིག་ཨིན་ན་ཐད་པོ་ཅོ་ཅེས་དགའ་བོ་ཅོ་ཅེས་ཉེ་མོ་ཅོ་ཅེས་ཡོང་འདུག། དེ་བོ་ཆོས་ཤེས་ཟེར་ན་ག་ལ་ཀ་ཟུག་ན་ཆོས་ཤེས་ཟེར་ན་དེ་ཟུག་ཤེས་ཟེར་ནོག། ཅིའི་ཆ་ནེ་ཅོ་ན་ཆོས་ཤེས་ཟེར་ཅིག་དང་ཉམ་པོ་ད་དེ་མང་པོ་ཆ་རོག། ད་དེ་ར་བ་རུ་མང་པོ་ཆ་ཆ་རོག། འོ་ད་དེ་ཟུག་ཞིག་ག་ནེ་ང་དང་ཨ་ཟུག་ཟེར་ར་ནོག་ག་ལ། སྐྱོད་པ་ངས་དོན་དག་པོ་ཅི་ཞུ་ཅེས་ཞུ་ན་དག་ས། ཅི་ཞུ་ཅེས་ཞུ་ན་ད་ཡི་ཀ་ནེ་ཅི་དང་ཞུ་ན་ད་ཁོ་དག་ས་སོ་ཐར་རིགས་བརྒྱད་དེ་ཐོག་ནེ་ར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 ེ་ཅོས་ཏེ་སོ་ཐར་རིགས་བརྒྱད་བསྙེན་གནས་སུ་སྡོམ་པ་དེ་ཚང་མ་ཞུ་འདུག་ན་ད་མ་མེ་ཟླ་བ་འགོར་ཤེས་ན་ག་ལ། ང་དང་དྲང་མོ་མ་ཟེར་པའི་བསྙེན་གནས་སུ་སྲུང་བྱ་བཤད། དེ་ནེ་མ་ནེ་ང་དང་དགེ་བསྙེན་ནི་སྲུང་བྱ་རེ་རེ་ནེ་བཤད། དེ་ནེ་ང་དང་ཨ་ཟུག་དེ་ཚང་མ་ནན་ཏན་ཀ་ཟུག་ཞིག་ཨིན་ཀུན་སློང་ཀ་ཟུག་ཞིག་ཀུན་ཅི་དེ་ཚང་མ་བཤད་དེ་གྱེན་ན་མང་པོ་འགོར་ཤེས་ན་ག་ལ། ཨིན་ན་ད་དེ་རིང་ང་དང་དེ་ནེ་ཚུལ་ཁྲིམས་ཀྱི་བསླབ་པའི་མཇུག་མ་ཙོགས་པོ་ཅོ་ཟེར་ན་ནི་གཙོ་བོ་ཚུལ་ཁྲིམས་ཀྱི་བསླབ་པ་གསུམ་མི་འགྲེལ་བཤད་རྒྱབ་པ་ཅིག་དང་ཚུལ་ཁྲིམས་ཀྱི་བསླབ་པ་ཞུ་ཁན་པོ་འགྲོག་འགྲོག་མེན་པོ་ངས་ཅི་ཞུ་ཟེར་ན་ཚུལ་ཁྲིམས་ཀྱི་བསླབ་པ་ཞུ་ཁན་པོ་ཚུལ་ཁྲིམས་ཀྱི་བསླབ་པའི་ནང་ཅི་ཡོད་ནོག་ཟེར་ན་ཅི་ཉམས་སུ་ལེན་ཅེས་ནོག་ཟེར་ན་ང་དང་སོ་སོ་ཐར་པ་རིགས་བརྒྱད་པོ་གང་རུང་ཡང་ན་ང་དང་དགེ་སློང་ཕ་མའི་སྡོམ་པ་དགེ་ཚུལ་ཕ་མའི་སྡོམ་པ་དགེ་བསྙེན་ཕ་མའི་སྡོམ་པ་དགེ་སློང་མའི་སྡོམ་པ་བསྙེན་གནས་ཀྱི་སྡོམ་པ་རྒྱུད་ལ་ལེན་ཅེས་ཡང་མ་ན་གསང་སྔགས་ཀྱི་སྡོམ་པ་དང་དེ་ནི་བྱང་ཆུབ་སེམས་དཔའི་སྡོམ་པའོ་རྣམ་པར་དག་པ་ཅིག་རྒྱུད་ལ་ལྡན་ཏེ་ཡོད་ན་ང་དང་རྒྱུད་ལ་བསླབ་པ་ཚུལ་ཁྲིམས་ཀྱི་བསླབ་པ་ཡོད་དེ་ནོག། ཀ་བོ་བསླབ་པ་ཚུལ་ཁྲིམས་ཀྱི་བསླབ་པ་ཉམས་སུ་ལེན་ཏེ་ནོག་ཟེར་ཏེ་འུ་ཟུག་ཞིག་ག་ནི་བསླབ་པ་ཚུལ་ཁྲིམས་ཀྱི་བསླབ་པ་ཟེར་བ་ནི་དེ་འུ་ཟུག་ཞིག་ཟེར་ནོག། འོ་དེ་འུ་ཞུ་ཅེས་ཟིན་རྒྱུ་དེ་དང་མཉམ་པོ་དེ་ཞུ་ཅེས་ཞིག་དེ་འོ་རག་ད་དེ་རིང་ང་མང་པོ་ཞིག་ཨ་ཟུག་ཞིག་ཞུ་ཅེས་ཚང་མི་རག་ག་ལ། མདང་ནེ་ཨི་ཀ་དག་ས་ང་དང་ཚོགས་མི་ཀ་ག་སྟོབས་རྒྱས་སི་ཨི་ཀ་དྲི་བ་མང་པོ་བོར་ཏེ་དེ་བོའི་ཐོག་ཀ་ཁོང་མང་པོ་ཞིག་གི་ཨི་ཀ་ཨ་ཟུག་ལན་ཕུལ་ཏེ་རག། ཐུགས་རྗེ་ཆེ་ཞུ། མང་པོ་ཞིག་ཏུ་སྣང་བཏགས་མཛད་ཁན་འོ་ན་མང་པོ་རག། ངེ་ནེ་སྣང་བཏགས་མཛད་ཁན་ཅིག་ཡོད་ད་མེད་ཚང་མ་ལ་དེ་ནེ་ཨི་ཀ་ནེ་ཚོགས་གཙོ་དང་ཁོང་མང་པོ་ཞིག་གི་ཨི་ཀ་ཟེར་ཟེར་ཏེ་མ་ནེ་ཨ་ཟུག་གི་མང་པོ་ཞིག་གི་ཅི་ཟེར་ཤ་ཟེར་པ་ས་ན་དེ་ཁོང་མི་ཟེར་ཀ་མེད་ཙོགས་ཤིག་ངོ་སོང་དེ་ངས་ཞུས་ཟེར་ན་ཅིག་གི་ཅི་དང་ཨི་ཀ་མཁྱེན་ཁན་མང་པོ་ཀྱང་ཆོག་ཅིག་ཆོག་ཅིག་ནི་ཡིན་ན་སྣང་བཏགས་ཅོ་ཁན་ཅིག་ཡོད་ད་མེད་ད་བསམ་ཁན་ཙོགས་ཤིག་མང་པོ་བསམ་མ་རག་ལ། མེད་ན་ཆོ་ནི་ད་དུས་ཚོད་དང་སྐོར་ལ་སོང་དེ་ནེ་ཁོ་ད་ཨི་ཀ་ཞུ་ཅེས་སམ་ཨ་ཟུག་གོ་མར་དུས་མང་པོ་ཞིག་བཏང་དགོས་དེ་ནེ་ཨ་ཟུག་ཞིག་ཆ་རུག་བསམ་མ་ལ། སྐྱོད་པ་ཨི་ཀ་སྣང་བཏགས་ཅོ་ཁན་མང་པོ་རག་ག་ལ། དེ་བོ་ཐུགས་རྗེ་ཆེ་ཞུ། སྣང་བཏགས་མཛད་དགོས་ཤེས་ནོག་ག་ལ། བདེན་པའི་ཤེས་ཉིན་ཡོད་ན་ཧ་གོ་ཉིན་ཡོད་ན་དེ་ང་དང་སྣང་བཏགས་མཛད་དེ་གཅིག་དང་གཅིག་ག་དྲི་བ་དྲིས་ལན་ཅོ་སེ་ཨི་ཟུག་ཅོ་ན་བདེ་མོ་ནོག་ག་ལ། ང་དང་བསླབ་པ་གསུམ་དང་འབྲེལ་དེ་མ་ན་ནམ་ཡིན་ན་དེ་མདང་ངས་ཞུས་ཤ་དང་ཆང་དང་དེ་ན་ཐ་མག་དང་དེ་ན་ཨ་རྐྱང་ཟེར་ནི་འདུག་ན་ང་དང་གང་ལེགས་པ་མ་ནོག་ག་ལ། དེ་ནེ་ཤ་ཟ་ན་དེ་ནེ་འོ་དེ་ཟེར་པ་ས་ན་དེ་ནེ་མཇུག་མའི་ཀ་འོ་ཙུག་ཟེར་ཆ་ཟེར་ལེ་བ་ནོག། དེ་ནེ་མི་ཁ་ཅིག་ཕི་ལོག་ཟེར་ཁན་ནང་པའི་ཆོས་སྐུལ་ཚོགས་པའི་ནང་མ་ནེ་ལོ་ཕ་ལང་ཅིག་ནེ་མ་ནེ་དེ་ཟུག་ཆོས་ཀྱི་བགྲོ་གླེང་ཅིག་རུག། ད་རུང་དེ་ནེ་དེ་ཤ་ཟ་ན་ནང་པ་མ་ནོག། ཤ་མ་ཟ་ན་ནང་པ་ནོག་ཟེར་ཡ་ཙོགས། ཆང་འཐུང་ན་ནང་པ་མ་ནོག། ནང་པ་ཆང་འཐུང་ཁན་མ་ནོག་ཟེར་ཡ་ཙོགས། དེ་ཙོགས་དེ་ཙམ་ཅིག་མ་ནེ་གོ་རྟོགས་ཡང་ན་མི་ཡོད་ན་དེ་ཙམ་ཅིག་མ་ནེ་ནོ་ལེཇ་ཁོ་རང་མ་ཐོབ་ཐོག། ཁྱོད་རང་སོང་ཁོ་ཅི་བྱེད་འདུག་ག་ཟེར་ཡ་ཙོགས། དེ་ཟུག་ཟེར་ཁན་ནང་ཁོ་ཡོང་འདུག། སྐྱོད་པ་ས་ན་དེ་མན་པ་ད་ང་དང་ཁེ་ཏོག་ག་སྐྱོད་དེ་དེ་བས་སང་ཁ་ཏོག་བསླབ་པ་གསུམ་ཟེར་ན་ཀ་ཟུག་ཤེས་ཟེར། ཚུལ་ཁྲིམས་ཀྱི་བསླབ་པ་ཟེར་ན་ཀ་ཟུག་ཤེས་ཟེར། དེ་ནེ་ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པ་ཟེར་ན་ཀ་ཟུག་ཤེས་ཡོད། ཡ་དེ་དང་འབྲེལ་ལོ་ཐོག་ནེ་ཁེ་ཏོག་ག་སྐྱོད་དེ་བདེན་པ་གཉིས་སི་ཐོག་ཀ་ཟུག་ཤེས་ཡིན། ཆོས་ཀྱི་ཕུང་པོ་84000་ཀ་ཟུག་ཤེས་ཡིན། དེ་ཡོད་ནི་ཐོག་ག་ང་དང་ཧ་གོ་ཅེས་ཤིག་ཐོས་པའི་བག་ཆགས་ཤིག་བོར་ན་དེ་ནེ་ང་དང་རིམ་པས་ཆོས་སི་ཁ་ཐོག་ཆ་ན་མ་ན་ཞག་དུང་གཅིག་པོ་དེ་ན་ཤ་དང་ཆང་དང་དེ་ན་རྐྱང་ཟེར་ནི་འདུག་ན། དེ་ཁོ་དེ་ཟུག་ཞིག་ཡིན་ནོག་བསམ་མ་རག། ཐུགས་རྗེ་ཆེ་ཇུ་ལེ། དེ་རིང་ངའི་དམིགས་བསལ་ལས་ཨ་ཟུག་གོ་མང་པོ་ཞིག་ཞུ་ཅེས་ཤིག་ཅང་མི་རག་ག་ལ། དེ་འོ་ཨ་ཟུག་མཇུག་མའི་ཀ་འོ་དེ་འོ་ཞུན་བསམ་ཇུ་ལེ། ཐུགས་རྗེ་ཆེ། དེ་ནེ་ང་དང་ཐོ་རེ་ནེ་ད་ཏིང་ངེ་འཛིན་གྱི་བསླབ་པ་དང་འབྲེལ་བའི་ཐོག་ནེ་ཡང་ཉི་མ་ཁ་ཅིག་ག་ཟུག་ཞུན། དེ་ནེ་ང་དང་ཤེས་རབ་ཀྱི་བསླབ་པ་ཞིག་རིམ་པས་ཆོས་སོང་ཟེར་ནོག། ཐུགས་རྗེ་ཆེ་ཇུ་ལེ།